Hello guys, welcome to AKS channel କେ। ଆଜି ଆମେ କାଁ କର୍ମା, ଏଥିକ୍ସ ଆଣ୍ଡ ଭ୍ୟାଲୁର ଡେଫିନିସନ୍ ଜାନ୍ମା। ଛୁଆମାନେ ବହୁତ କନଫ୍ୟୁଜ୍ରେ ପଡ଼ି ଯାଏସନ୍ ଯେ ଇଥିକ୍ସ ଆଉ ଭ୍ୟାଲୁର ଡେଫିନିସନ୍ କାଣା ବା ତାର୍ ସଂଜ୍ଞା କାଣା ବୋଲିକି ସେମାନେ କାଁ କରସନ୍, କନଫ୍ୟୁଜ୍ରେ ପଡ଼ିକରି ନି ଜାନିପାରନ୍। ତମେ ଯଦି ୟୁଟ୍ୟୁବ୍ କି ଗୁଗଲ୍ କି ଯଦି ଯିବ ବେଲେ ଭି ଇଥିକ୍ସ ଆଣ୍ଡ ଭ୍ୟାଲୁର ସଂଜ୍ଞା ନାଇଁ ମିଲେ। ତାର୍ ଟିକେ ଟିକେ ଜଷ୍ଟ ଖାଲି ଟ୍ରିକ୍ ମାନେ ଟିକେ ବତେଇ ନେଇଥିବା ବୋଇଲେ। ତ ଆଜି ଇ ଭିଡ଼ିଓରେ ଆମେ କାଣା ଦେଖମା, ଇଥିକ୍ସ ଆଣ୍ଡ ଭ୍ୟାଲୁର କାଣା ଡେଫିନିସନ୍ଟା ଜାନ୍ମା ବା ସଂଜ୍ଞାଟା ଜାନ୍ମା କାଣା ହେ ବୋଲିକରି। ତ ପହଲା ଆମେ ତାପରେ ଷ୍ଟାର୍ଟ କର୍ମା ଭିଡ଼ିଓକେ। ଇଥିକ୍ସ ଯେନ୍ ଅଛେ, ଇଥିକ୍ସ କାଣା ବା ନୈତିକତା କାଣା ବୋଇଲେ, ethics is a science of right and wrong. Ethics also called moral philosophy. Ethics ଆମକୁ କ'ଣ କରେ? ଗାଇଡ଼ କରେ ଯେ କୌଣସି କାମ କରିବା ଆଗରୁ ତାହାର କୌଣସି ନୀତି ନିୟମ ଅଛି କି ନାହିଁ, ସେହି ଅନୁସାରେ ତାହା ଠିକ୍ କି ଭୁଲ ବୋଲି ଜାଣିପାରିବା। ଇଥିକ୍ସକୁ ମଧ୍ୟ ଦାର୍ଶନିକ ଚିନ୍ତାଧାରା ବୋଲିକରି କୁହାଯାଏ। ଇହାକେ ଆମେ କାଣା କହେମା? ଇଥିକ୍ସ ବା ନୈତିକତା ବୋଲିକରି କହେମା। ବୋଇଲେ ଇଥିକ୍ସର ଅର୍ଥ କାଣା? ଇଥିକ୍ସର ଅର୍ଥ ହେଉଛି ନୈତିକତା। ନୈତିକତା, ଆମେ ନୈତିକତା କାଏଁ କହେମା? ବୋଇଲେ ethics is a science of right and wrong କହିଛେ। ବୋଇଲେ କାଣା? ବୋଇଲେ ଯେନ୍ ଇଥିକ୍ସ ଯେନ୍ ଅଛେ, ଯେନ୍ ନୈତିକତା ଅଛେ, ଇଟା ଗୁଟେ ବିଜ୍ଞାନ ବା ସାଇଣ୍ଟିଫିକ୍ ରିଜନ୍ ଥିବା କଥା, ଯାହାଦ୍ୱାରା କି ସେଟା ରାଇଟ୍ ହେ କି ରଙ୍ଗ ହେ ବୋଲିକରି ଆମେ ଜାନିପାରମା। ବୋଇଲେ ଗୁଟେ କାମ କରବା ଆଗରୁ ସେଟା ନୀତି ନିୟମ ହିସାବେ ଅଛେ କି ନି। ଇଥିକ୍ସର ଅର୍ଥ ହେଲା ନୀତି ନିୟମ। ଆମେ ଦୈନିକ ଦିନରେ ଆମେ ଯେନ୍ କାମ କରସୁଁ, ଯେନ୍ତା ନୀତି ନିୟମ ହିସାବେ ଉଠସୁଁ, ବ୍ରଶ୍ କରସୁଁ, ବ୍ରଶ୍ କରି ସାରି ନାସ୍ତା ଯେନ୍ତା କରସୁଁ, ସେ ହିସାବେ ଇଥିକ୍ସର ଅର୍ଥ ବି ସେଟା, ଯେନ୍ ଗୁଟେ ନୀତି ନିୟମ ହିସାବେ। ବୋଇଲେ ଗୁଟେ ଜିନିଷ୍ କରବା ପୂର୍ବରୁ ସେଟା ରାଇଟ୍ ହେ କି ରଙ୍ଗ ହେ, ସେଟା ନୀତି ନିୟମ ହିସାବେ ଅଛେ କି ନିନ। ଯଦି ନୀତି ନିୟମ ହିସାବେ ଅଛେ ବୋଇଲେ ତାହା ରାଇଟ୍ ହେ କି ରଙ୍ଗ ହେ, ସେଟା ଆମକୁ ଗାଇଡ଼ କରସି ଇଥିକ୍ସଟା। ହେଲା, ସେଟା ହେଲା ଇଥିକ୍ସ। ବୋଇଲେ କାଁ କରସି? ଇଥିକ୍ସ ଆମକୁ ଗାଇଡ଼ କରିଥାଏ ଯେ କୌଣସି କାମ କରିବା ଆଗରୁ, କୌଣସି କାମ କରିବା ଆଗରୁ ସେଟା ନୀତି ନିୟମ ହିସାବେ ଅଛେ କି ନିନ, ସେ ଅନୁସାରେ ତାହା ଠିକ୍ କି ଭୁଲ ବୋଲିକରି ଆମେ ଜାନିଥାଉ। ସେଟାକେ ଆମକୁ ଗାଇଡ଼ କରିଥିସି ଇଥିକ୍ସଟା, ସେଟା ନୀତି ନିୟମ ହିସାବେ ଅଛେ କି ନିନ ବୋଲିକରି। ସେଟାକେ ଆମେ କାଁ କହେମା? ଏଥିକ୍ସ ବା ନୈତିକତା ବୋଲିକରି କହେମା। ଇଥିକ୍ସ ଆମେ କାଁ କର୍ମା? ଦାର୍ଶନିକ ଚିନ୍ତାଧାରା ବା ଫିଲୋସଫିକାଲ ମାଇଣ୍ଡ ବା ଫିଲୋସଫିକାଲ ମାଇଣ୍ଡ ବୋଲିକରି ଆମେ ବି କହିପାରମା ସେଟାକେ। ତ ବୁଝିପାରଲ ଇଥିକ୍ସ କାଣା ହେ ଯେ। ତାପରେ ଆମେ କର୍ମା ଭ୍ୟାଲୁ। ଭ୍ୟାଲୁ ବୋଇଲେ କାଣା ବା ମୂଲ୍ୟବୋଧ ବୋଇଲେ କାଣା? ଭ୍ୟାଲୁ ବା ମୂଲ୍ୟବୋଧ ଆମକୁ ପ୍ରୋତ୍ସାହନ ଦେଇଥାଏ ଯେ ନିଜର ଅନୁଭବକୁ ଅନୁଭୂତିରେ ପରିଣତ କରିଥାଇସୁଁ। ଆମେ କାଁ କରସୁଁ? ନିଜର ଅନୁଭବକେ ଅନୁଭୂତିରେ ପରିଣତ କରିବା। କାରଣ କୌଣସି ଜିନିଷକୁ ଆମେ ଦେଖି ତାହା ଭୁଲ କି ଠିକ୍ ବୋଲିକରି କହିଥାଉ, ତାହା ହେଉଛି ନିଜର ଭ୍ୟାଲୁ ବା ମୂଲ୍ୟବୋଧ। କିନ୍ତୁ ଇଥିକ୍ସ ବା ନୈତିକତା ଆମକୁ ସେହି ସମୟରେ ଗାଇଡ଼ କରିଥାଏ ଯେ ତାହା ଭୁଲ କି ଠିକ୍ ବୋଲି, ତାହାର କୌଣସି ରୁଲ୍ ବା ନିୟମ ଅଛି କି ନାହିଁ, ତାହାର ସାଇଣ୍ଟିଫିକ୍ ରିଜନ୍ ଅଛି କି ନାହିଁ ନ, ତାହା ଆମକୁ କହିଥିସି। ଏହାକେ ଆମେ ମୂଲ୍ୟବୋଧ ବୋଲିକରି କହେମା। ବୋଇଲେ କାଣା ଅଛେ? ଭ୍ୟାଲୁ। ଭ୍ୟାଲୁ ଯେନ୍ ଅଛେ, ଭ୍ୟାଲୁ ବୋଇଲେ କାଣା? ମୂଲ୍ୟବୋଧ। ବୋଇଲେ ଆମର ମୂଲ୍ୟବୋଧଟା କାଣା ହେ? ଆମକୁ କାଁ କରସି? ଆମ ମୂଲ୍ୟବୋଧ ଆମକୁ କାଁ କରସି? ଆମକୁ ପ୍ରୋତ୍ସାହନ କରସି। ବୋଇଲେ ଆମ ଅନୁଭବ ଯେନ୍ ଅଛେ, ଅନୁଭବକେ ଅନୁଭୂତିରେ ପରିଣତ କରସି ଆମକୁ ଭ୍ୟାଲୁଟା। କିନ୍ତୁ ସେଇ ଜାଗାରେ ଯେନ୍ ଭ୍ୟାଲୁଟା ଯେନ୍ ଆମକୁ ଯେନ୍ ପରିଣତ କରସି ଯେନ୍ ଅନୁଭବରେ, କିନ୍ତୁ ସେ ଜାଗାରେ ଏଥିକ୍ସ ଆମକୁ କାଁ କରସି? ଇଥିକ୍ସ ଆମକୁ କାଁ କରସି? ଗାଇଡ଼ କରସି ଯେ ସେ ଜିନିଷଟା ଭୁଲ ହେ କି ଠିକ୍ ହେ ବୋଲିକରି। କେନ୍ତା ହିସାବେ ଗାଇଡ଼ କରସି? ଯେ ତାହାର କିଛି ରୁଲ୍ ଅଛେ କେଁ, କିଛି ସାଇଣ୍ଟିଫିକ୍ ରିଜନ୍ ଅଛେ କେଁ ବୋଲିକରି। ସେଟା ଯଦି ସେ ଜିନିଷଟା ଯଦି ଅଛେ ବୋଇଲେ ସେଟାକେ ଆମେ ଠିକ୍ ବୋଲିକରି ଧର୍ମା। ଆଉ ସେଟା ଯଦି ସାଇଣ୍ଟିଫିକ୍ ରିଜନ୍ ବା ନୀତି ନିୟମ ବା ରୁଲ୍ ଯଦି ତାର୍ ନାଇନ ବୋଇଲେ ସେଟାକେ ଆମେ କାଁ କର୍ମା? ଭୁଲ ବୋଲିକରି ଧର୍ମା। ବୋଇଲେ ଭ୍ୟାଲୁଟା ଆମକୁ କାଁ କରସି? ଆମକୁ ପ୍ରୋତ୍ସାହନ କରସି, ଆମ ଅନୁଭବକେ ଅନୁଭୂତିରେ ପରିଣତ କରସି, ଯେଟା ଠିକ୍ ହେ କି ଭୁଲ ହେ ବୋଲିକରି। ଆମକୁ ଖାଲି ସେଟା ଆମକୁ ଜାନସି, କିନ୍ତୁ ଆମକୁ ଗାଇଡ଼ କାଣା କରସି? ଆମକୁ ଇଥିକ୍ସଟା ଆମକୁ ଗାଇଡ଼ କରସି ଯେ ସେଟା ଠିକ୍ ହେ କି ଭୁଲ ହେ, ରାଇଟ୍ ହେ କି ରଙ୍ଗ ହେ ବୋଲିକି ସେଟା ଆମକୁ କହେସି। ତ ଇନ ଆମେ ଯଦି ଗୁଟେ ଏକ୍ଜାମ୍ପଲ୍ ଦଉଛେଁ, ଆମେ ଯେନ୍ ପଚରାସୁଁ, ଧରିନ ଗୁଟେ ଆମର୍ ଯେନ୍ ପଚରାସୁଁ, ଯଦି କେନ୍ ଭାବରେ ଯଦି ଆମେ କନଫ୍ୟୁଜ୍ରେ ପଡ଼ସୁଁ ବୋଇଲେ ଆମେ ଗୁଟେ ପଚରାସୁଁ ଗୁଟେ ପିଲାକେ କି ଗୁଟେ ଆମର୍ ସିନିୟର୍କେ ପଚରାସୁଁ ଯେ ସେଟା ଆମେ ଧରିନିଅ ଗୁଟେ ତମେ ଯଦି ସେମିଷ୍ଟାର ନେବା ଅଛି, ତମକୁ ହିଷ୍ଟ୍ରି ସେମିଷ୍ଟାର ନେବା ଅଛି କି ଏଜୁକେସନ୍ ସେମିଷ୍ଟାର ନେବା ଅଛି, ଓଡ଼ିଆ ନେବା ଅଛି କି ପଲିଟିକାଲ୍ ସାଇନ୍ସ ସେମିଷ୍ଟାର ନେବା ଅଛି ବୋଲିକରି, ସେଟା ଆମେ ଜଣେକେ ଆମେ ପଚରାସୁଁ, ଆଉ ଜଣେକେ ପଚରାସୁଁ, ଦୁଇ ତିନି ଲୋକକେ ପଚରାସୁଁ। ଆମେ ଯେନ୍ ପଚରାସୁଁ, ଯଦି ସେମାନେ ଆମକୁ କହେବେ ଏଇଟା ଠିକ୍ ହେ, ସେଟା ଭୁଲ୍ ହେ ବୋଲିକି ଯଦି କହେବେ ବୋଇଲେ ଆମେ ସେନୁ କାଣା କର୍ମା? ସେମାନର ହିସାବେ ଆମେ ଚଲସୁଁ। କିନ୍ତୁ ସେ ଜାଗାରେ ଆମକୁ କାଁ କରବା ଅଛି? ଆମକୁ ଯେନ୍ ଫିଲୋସଫି ମାଇଣ୍ଡ ଯେନ୍ ଅଛେ, ସେଟା ଆମକୁ ଚିନ୍ତା କରବା ଅଛି। ଦାର୍ଶନିକ ଚିନ୍ତା ହିସାବେ ଆମକୁ ଚିନ୍ତା କରବା ଅଛି, ସେ ଯେନ୍ ଆମକୁ ଯେନ୍ ବତାଲା, ଆମେ ସେ ଯେନ୍ ଲୋକଟା ଆମକୁ ବତାଲା, ସେଟା ଭୁଲ୍ ହେ କି ଠିକ୍ ହେ ବୋଲିକି କେନ୍ତାରେ ଆମେ ଜାନ୍ମା ଯେ ସେ ଲୋକଟା କାଣା, ସେ ଯେନ୍ ଆମେ ଯାହାକେ ପଚରାଲା, ସେ ଆମର୍ ସିନିୟର୍ ହେ କେଁ, ସେ ସେ ଜିନିଷଟା ପଢ଼ି ସାରିଲାନ କେଁ, ସେ ଜିନିଷ୍କେ ସେ ପଢ଼ିକରି ଆଗକେ ଯାଇ ପାରଲାନ କେଁ, ସେଟା ସେ ନୀତି ନିୟମ ହିସାବେ ଅଛେ କି ନିନ। ସେ ଜିନିଷଟା କରି ସାରିଲାନ କେଁ, ସେଟା ଯଦି ଆମେ ଯଦି ଜାନମା, ସେ ନୀତି ନିୟମ ହିସାବେ ଯଦି କରିଛେ ବୋଲେ ସେଟାକେ ଆମେ କାଁ କର୍ମା? ଠିକ୍ ହିସାବେ ଧର୍ମା। ଆଉ କିନ୍ତୁ ସେ ଯଦି ସେ ଜିନିଷଟା ପଢ଼ିନି, ସେ ଜାଗା, ସେଟାକେ ଜାନିକରି ଆଗକେ ବଢ଼ିନି ବୋଲିକରି ଯଦି ସେଟା ଯଦି ଆମେ ଜାନମା ବୋଲେ ସେଟା ଭୁଲ୍ ବୋଲିକରି ଜାନମା। ସେ ଯଦି ସେ ନୀତି ନିୟମ ହିସାବେ ଯଦି ଯାଇଛେ ବୋଲେ ସେଟାକେ ଆମେ ଭଲ୍ ବୋଲିକରି ଧରିକରି ଆମେ ସେ ହିସାବେ, ତାର୍ ହିସାବେ ଆମେ ସେ ଅନର୍ସଟା ନେମା। ବୋଲେ ସେନ୍ତା ହେଇଛେ ଭ୍ୟାଲୁଟା ଆଉ ଇଥିକ୍ସଟା। ସେପରି ଇଥିକ୍ସ ଆଉ ଭ୍ୟାଲୁ ବି ସେମ୍ଟା। ବୋଲେ ଆମେ କାଁ କର୍ମା, ଇଥିକ୍ସ ଆଉ ଭ୍ୟାଲୁ କାଣା ହେ? ବୋଲେ ଇଥିକ୍ସ, ଆମେ ଯଦି କୌଣସି କାମ୍ କର୍ମା ଆଗରୁ, ଯଦି ସେଟା ସେ କୌଣସି କାମ୍ କରବା ଆଗରୁ ସେଟା ଭୁଲ୍ ହେ କି ଠିକ୍ ହେ ବୋଲିକରି ଆମକୁ ଇଥିକ୍ସଟା କାଁ କରସି? ଗାଇଡ଼ କରିଥିସି। ଆଉ ଭ୍ୟାଲୁଟା କାଣା କରିଥିସି? ତାର୍ ଅନୁଭବକେ ଅନୁଭୂତିରେ ପରିଣତ କରସି। ଯେ ଭ୍ୟାଲୁ ଆମର ଯେନ୍ ମୂଲ୍ୟବୋଧ ଅଛେ, ମୂଲ୍ୟବୋଧକେ ଆମକୁ ଇଥିକ୍ସଟା କାଁ କରସି? ଗାଇଡ଼ କରସି ଯେ ସେଟା ଠିକ୍ ହେ କି ଭୁଲ୍ ହେ ବୋଲିକରି। ସେପରି ସେ ଯେନ୍ ହିସାବେ ଆମେ ଝନେକେ ପଚରେଇ କରି ଗୁଟେ ଅନର୍ସଟେ ନେଲା, ସେ ଅନର୍ସରେ ଯେନ୍ତା ସେ ପାରଙ୍ଗମ ହେ କେଁ, ସେ ବୋଲେ ସେ ଅନର୍ସ ହିସାବେ ସେ ଭଲ୍ କରି ଜାନିଛେ କେଁ? ଯଦି ସେ ଯଦି ହିଷ୍ଟ୍ରି ଅନର୍ସ ନେଇଛେ, ହିଷ୍ଟ୍ରି ବାବଦେ ସେ ଭଲ୍ ହିସାବେ ଜାନିଛେ କେଁ? ତ ଆମେ ଯଦି ସେଟା ହିଷ୍ଟ୍ରି ଅନର୍ସ ହିସାବେ ପଚରାମା ବୋଲେ ସେ ଯଦି କହେବା ହିଷ୍ଟ୍ରି ଅନର୍ସ ଭଲ୍ ହେ, ବହୁତ ଭଲ୍ ଲାଗ୍ସି ବି ବାକି ସେ ଯଦି କହେବା ବୋଲେ ଆମେ ସେଟାକେ ନେମା। କେନ୍ତା ନେମା? ଯଦି ଆମେ ସେଟାକେ କେନ୍ତା ହିସାବେ ଦେଖମା, ସାଇଣ୍ଟିଫିକ୍ ରିଜନ୍ ବା ଫିଲୋସଫିକାଲ୍ ମାଇଣ୍ଡ ହିସାବେ ଦେଖମା। କେନ୍ତା ଦେଖମା ଯେ ସେ ହିସାବେ ଷ୍ଟଡି କରିଛେ କେଁ, ସେ କ୍ଲାସ୍ କରିଛେ କେଁ ସେ ହିସାବେ ବୋଲିକରି ଆମେ ସେଟାକେ ଦେଖମା। ଯାହାଦ୍ୱାରା ଯଦି ସେ ଦେଖମା ଯେ କ୍ଲାସ୍ କରିଛେ, ସେ ଷ୍ଟଡି ବି ସେ ହିସାବେ, ସେ ଅନର୍ସ ହିସାବେ ଷ୍ଟଡି ବି କରିଛେ ବୋଲିକି ଯଦି ଆମେ ଯଦି ଜାନଲା ବୋଲେ ଆମେ ସେଟା ଠିକ୍ କହୁଛେ ବୋଲିକି ଜାନମା, ସେ ହିସାବେ ଆମେ ସେଟାକେ ନେମା। ସେହିପରି ଇଥିକ୍ସ ବି ଆମକୁ ଗାଇଡ଼ କରିଥିସି ଯେ କୌଣସି କାମ କରିବା ଆଗରୁ ତାର ନୀତି ନିୟମ ଅଛି କି ନାଇଁନ ବୋଲିକି ସେଟା ଆମକୁ ଗାଇଡ଼ କରିଥିସି। ଆଉ ଇଥିକ୍ସକେ ମୂଲ୍ୟବୋଧ, ଯେନ୍ ଭ୍ୟାଲୁ ଅଛେ, ଭ୍ୟାଲୁକେ ମଧ୍ୟ ସେ ଗାଇଡ଼ କରିଥିସି। ଆମର ଯେନ୍ ଅନୁଭବ ଅଛେ, ଆମର ଯେନ୍ ଅନୁଭବଟା ଯେନ୍ ପରିଣତ ଆମେ କରସୁଁ, ଅନୁଭବକେ ଯେନ୍ ଅନୁଭୂତିରେ ଯେନ୍ ପରିଣତ କରସୁଁ, ସେ ଜିନିଷଟା ଠିକ୍ ହେ କି ଭୁଲ୍ ହେ ବୋଲିକିରି ଆମର ଯେନ୍ ଇଥିକ୍ସ ଅଛେ, ସେଟା ଆମକୁ ଗାଇଡ଼ କରିଥିସି। ତ ଏଟା ବି ସେନ୍ତେ କଥା। ବୋଲେ ଏଥିକ୍ସ ଆଉ ଭ୍ୟାଲୁ ତମେ ବୁଝିପାରିଥିବ, I Hope ତମେ ବୁଝିପାରିଥିବ। ବୋଲେ ଏଥିକ୍ସର ଅର୍ଥ କାଣା ଆଉ ଭ୍ୟାଲୁର ଅର୍ଥ ବି କାଣା, ମୁଇଁ ତମକୁ ଡେଫିନେସନ୍ ବି ଦେଇଛେଁ, ଦେଖିନିଅ, ଡେଫିନେସନ୍ ବି ଅଛେ। ଇଟା ତମେ ଯଦି ୟୁଟ୍ୟୁବରେ କି ଗୁଗଲରେ ବି ସର୍ଚ୍ଚ କଲେ ବି ନାଇଁ ପାଅ। ତ ସେଥିର୍ ଲାଗି ମୁଇଁ ଛୁଆମାନେ ବହୁତ କନଫ୍ୟୁଜରେ ପଡ଼ି ଯାଏସନ୍ ଯେ ଏଥିକ୍ସ କାଣା ସାର୍ ଆଉ ଭ୍ୟାଲୁ କାଣା ବୋଲିକରି। ବୋଲେ ସେଥିର୍ ଲାଗି ମୁଇଁ ଏଥିକ୍ସର ବି ଡେଫିନେସନ୍ ଦେଇଛେଁ ଆଉ ଭ୍ୟାଲୁର ବି ଡେଫିନେସନ୍ ଦେଇଛେଁ। ଆଉ ତମକୁ ବୁଝି ବି ଦେଲି ଯେ ଏଥିକ୍ସ କାଣା କରସି ଆଉ ମୂଲ୍ୟବୋଧ କାଣା କରସି, ଇ ଭ୍ୟାଲୁଟା କାଣା କରସି ବୋଲିକରି। ତ ଭିଡ଼ିଓ ତମକୁ ଭଲ୍ ଲାଗିଥିବା ବୋଲେ ତମେ ଭିଡ଼ିଓକେ ଲାଇକ୍ କରବ ଆଉ କମେଣ୍ଟ କରବ ଆଉ ସେୟାର କରିନେବ ଆଉ ସବସ୍କ୍ରାଇବ୍ କରିନେବ। ଆଉ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଆମର୍ ସାଙ୍ଗେ, ଆମର୍ ଚ୍ୟାନେଲ୍ ସାଙ୍ଗେ ଯୋଡ଼ି ରହିଥ।